भारत स्वाधीनतार 75 वर्षर वृद्धि को अमृत महोत्सव भाव पालन करिछि केन्द्रापड़ा जिलार विप्लवी आनंद चंद्र जेना स्मृति कमिटी पक्षरु। नंदकिशोर परिडा केन्द्रापड़ा कॉलेजर अध्यक्ष भाव में अवसर नहीं आज कौन आज आम आउ किछि दिन परे गांधीजी जन्मदिन अक्टोबर 2 तारिख में पालन करवा। एसहित भारतर स्वाधीनता प्राप्तिर 75 वर्ष मध्य पालन करवा। केन्द्रापड़ा रे गांधीजी एवं गांधीजी को केंद्र करी स्वाधीनता संग्राम से स्वाधीनता संग्राम रे जो माने अति परिमाण में विभिन्न स्थान झांस देते से संपर्क में मन पकईबार गोटे अवकाश आम से क्रम ये आनंद चंद्र जेना को मन पकाऊँ कारण केन्द्रापड़ा जिलार उपांत अंचल राजकनिका आनंद चंद्र जेना सेठारे स्वाधीनता संग्राम जो संगठन करथिले जहाँ फल समग्र अंचल से 6 मुका एवं 5 मुका ये अंचल स्वाधीनता संग्राम रे झांस देइथिला एवं गांधीजी जो आदर्श गांधीजी जो असहयोग आंदोलन वार्ता से वार्ता प्रचारित होता एवं तार नेतृत्व होते जदुमणि मंगराज तांका सहित अन्य बहुत व्यक्ति गोपबंधु दास हरिकृष्ण महताब अनेक व्यक्ति ये संग्राम जो हावा ताको आहरी अधिक जोर रे प्रभावित करिबार उद्यम करथिले। सेही क्रम रे आनंद चंद्र जेना स्मरणीय तांको आज आम मन पकाउछु। केन्द्रापड़ा सहरर कोर्ट छक निकट विप्लवी आनंद चंद्र जेना प्रतिमूर्ति रे पुष्प माल्य प्रदान करा जिबा सहित स्वाधीनता संग्राम रे आनंद चंद्रଙ୍କ अतुलनीय अवदान संपर्क में आलोचना करा जायतिला। संजय जेना सरकार वकील केन्द्रापड़ा। भारत स्वाधीनतार 75तम जो 75तम स्वाधीनता दिवस अवसर रे आज आनंद मार्ग छकठारे विप्लवी आनंद चंद्र जेनांकर स्वाधीनता संग्राम रे भूमिका किभली थिला ताकू आज महामुनिषी मान महान सेठी महान बुद्धिजीवी मान एठी आज गोटे आमर चली गोटे समारोह एथिरे थिले उपस्थित आमर शिक्षाविद नंदकिशोर आगे आप परिचय दे आशुतोष महांती एडवोकेट केन्द्रापड़ा जिला वकील संघर सभापति। आज आम जो 75तम स्वाधीनता दिवस उपलक्षे अमृत महोत्सव जो पालन होउची से विषय रे केन्द्रापड़ार जड़े प्रख्यात विप्लवी नेता आनंद चंद्र जेना विषय में कहवाक जाऊँगी। आनंद चंद्र जेना होउचंदी प्रथम साबरमती आश्रम जो प्रथम ओडिया छात्र थिले से गांधीजी पट शिष्य थे। जन्म उपांत अंचल बण जंगल घेरा राजुड़ा शासन अधीन राजकनिकार होता। से दुखिनी कनिका नामक जो लेखा प्रकाश करी जागरण सृष्टि करते
ଯେଉଁଥିପାଇଁ ସେ ଇଂରେଜ ସରକାରଙ୍କ ରୋଷର ଶିକାର ହେଲେ। ରାଜା ମଧ୍ୟ ତାଙ୍କୁ ରାଜକନିକାରୁ ବିତାଡ଼ିତ କଲେ। ଯାହା ହଉ ସେ ବିତାଡ଼ିତ ହୋଇ ବହୁ କଷ୍ଟରେ ଆସି କେନ୍ଦ୍ରାପଡ଼ାରେ ପହଞ୍ଚି ଆଶ୍ରୟ ନେଲେ। କିନ୍ତୁ ଶେଷ ପର୍ଯ୍ୟନ୍ତ ମଧ୍ୟ ତାଙ୍କର ଇଂରେଜ ସରକାର ଲଢ଼ିବା ଛାଡ଼ି ନଥିଲେ। ତାଙ୍କର ସ୍ମୃତିରେ ଯେଉଁ ଭାରତ ସ୍ୱାଧୀନତା ସଂଗ୍ରାମ ଯେବେ ହେଲା, ମହାତ୍ମା ଗାନ୍ଧୀଙ୍କର ବଡ଼ ଶିଷ୍ୟ ହିସାବରେ ତାଙ୍କ ନାଁ ତାଙ୍କ ସ୍ମୃତି ଆମେ ଚାରଣ କରୁଛୁ। ଗାନ୍ଧିଜୀଙ୍କ ସହିତ ଆନନ୍ଦଚନ୍ଦ୍ରଙ୍କର ଭାରତ ମାତାର ମୁକ୍ତି ସମ୍ପର୍କିତ ଇତିହାସ ସମ୍ପର୍କରେ ଆଲୋଚନା କରିଥିଲେ ଉପସ୍ଥିତ ଜିଲ୍ଲାର ବୁଦ୍ଧିଜୀବୀମାନେ। ଏହି ଉତ୍ସବର ଅତିଥିମାନେ ପ୍ରଫେସର ନନ୍ଦକିଶୋର ପରିଡ଼ା, କେନ୍ଦ୍ରାପଡ଼ା ଜିଲ୍ଲା ଓକିଲ ସଂଘ ସଭାପତି ଆଶୁତୋଷ ମହାନ୍ତି, ସମ୍ପାଦକ ଶେଖ୍ ଅଜିମୁଦ୍ଦିନ, ଆଇନଜୀବୀ ଗଗନ ବିହାରୀ ଜେନା, ଡକ୍ଟର ବାସୁଦେବ ଦାସ, ପ୍ରଫେସର ବିପିନ ବାରିକ, ବିପ୍ଳବୀ ଆନନ୍ଦଚନ୍ଦ୍ର ଜେନା, ସ୍ମୃତି କମିଟି ସମ୍ପାଦକ ରମଣୀ ରଞ୍ଜନ ରାଉତରାୟ, ପାର୍ଥସାରଥୀ ବେହେରା, ସରକାରୀ ଆଇନଜୀବୀ ସଞ୍ଜୟ କୁମାର ଜେନା ଆଦି ମାନ୍ୟଗଣ୍ୟ ବ୍ୟକ୍ତିମାନେ ଯୋଗ ଦେଇଥିଲେ। ଆପଣ ପରିଚୟ ଦେଇ ଦିଅନ୍ତୁ। ପାର୍ଥସାରଥୀ ବେହେରା, ପ୍ରକୃତି ବନ୍ଧୁ ଶିକ୍ଷକ। ଆଜି କ'ଣ ପାଇଁ ଆନନ୍ଦଚନ୍ଦ୍ର ଜେନାଙ୍କର ଆଜି ଥିଲା ଏଇ ବିପ୍ଳବୀ ଆନନ୍ଦଚନ୍ଦ୍ର ଜେନାଙ୍କର ଯେଉଁ ଅଛି ଆମର ତାଙ୍କ ବିଷୟରେ ମନେ ପକାଇବା ଆଜି ଦିବସ ଥିଲା ଅମୃତ ମହୋତ୍ସବ ଦିବସ। 75ତମ ସ୍ୱାଧୀନତାର ଅମୃତ ମହୋତ୍ସବ ଦିବସ ଥିଲା। ସେଥିପ୍ରତି ସାରା ଭାରତରେ ଏ ଅମୃତ ସ୍ୱାଧୀନତା ଦିବସ ଅମୃତ ଉତ୍ସବ ପାଳନ କରାହେଉଛି ଏବଂ ପୂର୍ବରୁ ଯେଉଁ ସ୍ୱାଧୀନ ସଂଗ୍ରାମୀମାନଙ୍କର ଉଦ୍ଦେଶ୍ୟରେ ମନେ ପକାଇବା ଆମ ପ୍ରତ୍ୟେକ ଭାରତୀୟମାନଙ୍କର ଗୋଟେ ମୁଖ୍ୟ ଅମୃତ ଦିବସ ଆଜି। ସେଥିପ୍ରତି ଆମେ ସମସ୍ତେ ଏ କେନ୍ଦ୍ରାପଡ଼ାର ବୁଦ୍ଧିଜୀବୀ ଆମେ ସମସ୍ତେ ଆଜି ଉପସ୍ଥିତ ହୋଇଛି। ଏଇ ଯେଉଁ ଦୁଃଖିନୀ କନିକାର ଯେ ଆମର ହେଉଛନ୍ତି ବିପ୍ଳବୀ ଆନନ୍ଦଚନ୍ଦ୍ର ଜେନା, ତାଙ୍କର ଏଠି ଏକ ସଭା ଆରମ୍ଭ ହୋଇଥିଲା। ଏହି ସଭାର ଉଦ୍ଦେଶ୍ୟ ହେଉଛି ସେ ଯେଉଁ ସୁକର୍ମ ସବୁ କରିଛନ୍ତି, ଯେଉଁ ପ୍ରତିଯୋଗିତାମୂଳକ କାମ କରି ଏବଂ ଆମରଣ ଅନଶନ କରି ଯେ ସେ ଇହଲୀଳା ତ୍ୟାଗ କରିଛନ୍ତି, ତାଙ୍କ ବିଷୟରେ ଆମେ ପୁଙ୍ଖାନୁପୁଙ୍ଖ ଆଲୋଚନା କରିବା। ସେଥିପ୍ରତି ଆମର ଆଜି ମୁଖ୍ୟ ପ୍ରୟାସ ଥିଲା। ଆଜି ଆମେ ଶିକ୍ଷକ ସମାଜ, ସ୍ୱେଚ୍ଛାସେବୀ, ସମାଜସେବୀ ତଥା ଜିଲ୍ଲାର କେନ୍ଦ୍ରାପଡ଼ା ଜିଲ୍ଲାର ସମୂହ ସଂସ୍ଥା ଆଉ ଆମର ଅଛି ଏଠି ଯେଉଁ ଆନନ୍ଦ ବିପ୍ଳବୀ କମିଟି, ସେମାନଙ୍କୁ ମୁଁ ଧନ୍ୟବାଦ ଦେବି। ଏଭଳି ଏକ ଯେ ତାଙ୍କର ସୁପୁତ୍ର ଓ ତାଙ୍କର ସୁନାତି ଯେ ସଞ୍ଜୟ ଭାଇ ଆଜି ଏଭଳି ଏକ ପ୍ରୋଗ୍ରାମ ସଚେତନତା ବାର୍ତ୍ତା ପ୍ରୋଗ୍ରାମ କରିଛନ୍ତି। ସେଥିପ୍ରତି ମୁଁ ପ୍ରକୃତି ବନ୍ଧୁ ଶିକ୍ଷକ ହିସାବରେ ତାଙ୍କୁ ଧନ୍ୟବାଦ ଦେଉଛି। ଏହି ତାଙ୍କର ଜେଜ ଯିଏ ବିପ୍ଳବୀ ଆନନ୍ଦଚନ୍ଦ୍ର ଜେନାଙ୍କର ଏଭଳି ଏକ କାର୍ଯ୍ୟ କରିଛନ୍ତି, ସେଥିପ୍ରତି ମୁଁ ତାଙ୍କୁ ସାଲ୍ୟୁଟ୍ କରୁଛି। ଏବଂ ଆହୁରି ଶେଷରେ ଏହି ବିପ୍ଳବୀ ଆନନ୍ଦଚନ୍ଦ୍ର ଜେନାଙ୍କର ଅମର ରହେ, ବିପ୍ଳବୀ ଆନନ୍ଦଚନ୍ଦ୍ର ଜେନା ଅମର ରହେ। ସେଥିପ୍ରତି ମୋର ପ୍ରକୃତି ବନ୍ଧୁ ଶିକ୍ଷକ ହିସାବରେ ମୋର ଏକ ସଚେତନ ବାର୍ତ୍ତା, ଆନନ୍ଦ ଜେନା ଅମର ରହେ, ଅମର ରହେ। କେନ୍ଦ୍ରାପଡ଼ା ଜିଲ୍ଲାରୁ ପ୍ରତିନିଧି ପ୍ରଦୀପ କୁମାର ସାହୁଙ୍କ ରିପୋର୍ଟ, ନ୍ୟୁଜ୍ ଅଲ୍ଫାଜ।